ምን ተለቪዝዮን ኤርትርያ ሰላመቼ ቀድም ሐይሳም ወሐይሳት መተቅብለትና፣ እግል ለሰዓት ለዳለ አኽባር ቀድምኩም። ሰልፍ አርእስ አኽባር። ኢትዮጵያ ሐርብ እግል ተሀርስ ወራትዕ እግል ተአተምስሉ መሰምስ ተሐዜ። ሐረስቶት ድባርዋ እብ ሕበር ለገብእ መሕረስ ፍገሪት ሰኔት ክምሰል ቡ ሸርሐው። ሻምፕዮን ብድረ ዐጀለት ኤርትርያ አማኑኤል ገብረእግዚኣብሄር ተዐወተ። እትሓድ ኤውሮጳ ዲብ ሩስያ ለወደዩ መንዕ አትራየመዩ። እስራኤል ዲብ ግብለታይ ሉብናን ህጁም ጣይራት ክምሰል ወዴት ተሐበራ። ሕልፍ ኔቶ ሰላም ኤውሮጳ ወመንጠቀት ኤስያ ፓስፊክ ናይ ሐምረጎት ወራታቱ እግል ለአብጥር ቻይና ተሐሰበት። ዲብ ተፋሲል ለአኽባር እግል ንትዐዴ ቱ፣ ቀደም ላኪን ምን ውዛረት እዕላም ለፈግረ ሸርሕ ሱሕፊ ሀለ እግልና፣ ምስል ንታብዑ። ሸርሕ ሰሕፊ። አቶብያ ሐርብ እግል ተሀርስ ወራትዕ እግል ተአተምስሉ መሰምስ ተሐዜ። እተ ሐልፈየ ዕሌላት ንዛም አቶብያ ዲብ ሐምላት ዲብሎማሲ ጽሙድ እስሙን ቱ። እሊ ሐምላት እሊ፣ ዲብ አሚን ዓም መነዘመት መጅልስ ቅራን ወብዝሓም ምን ሜርሐት አሜሪካ ለአተርተ ለአይክ ለሸምል ቱ። ጽበጥ ናይ እሊ ለአይክ እሊ፣ እግል ኤረትርያ እብ ሓዚ ሰበብ ወኪደት ስያደት ወውሕደት ሕዱድ እብ ሐሰት ለልአትካፊእ ወለሸኬ ቱ። እሊ ለአይክ አትባዳይ ግድም፣ እድንያይ መጅተማዕ እንዴ ቃሸሽከ፣ ለምን መደት ረያም ንጋረቱ ትትዘበጥ ለዐለት አጄንዳት ሐርብ ከብተ ጀላብ እግል ልርከብ ለሀደፉ ክምሰልቱ እግል ኩሉ ባይን ቱ። ሞጤዕ ረሓ እንዴ ሸልገጠት ኖሰ ትውዔ ለመሰላተ። ለአማን እሊ ዲብ አቶብያ ሰልጠት ጻብጥ ለሀለ ሕዝብ መትቀዳም፣ ዲበ ሐልፈየ ክልኤ ሰነት እብ አፉሁ ምን ልትቀደር እብ ገበይ ቃኑን አትሐዘ ምን ገብእ ህዬ እብ ሒለት እት ልብል፣ ሚናት ኤረትርያ እግል ልጽበጥ ለአመመ መካይድ በርጠጣዕ ወከብተ ለአለቡ ስሙም ሐምላት ፈንጨጋር ወሓዚ ሰበብ እቱ ክሱእ ጸንሐ። እሊ ንዛም እሊ ምነ እሉ ቤለ ወኬን፣ ዲብ ዝቤ አስለሐት ወስዱል ሐልፈ አትሳዋር ነዐር ወፍተን ጽሙድ ሀላ። እሊ መዋዲት እሊ፣ ስያደት ወውሕደት ምድር ኤረትርያ ወሰላም ወመስኩበት መንጠቀት ዲብ ብቆት ለካረ ምንማቱ፣ ኤረትርያ ረሓ እንዴ መልከት እግል ተአተቅብሎ ሓርየት ህሌት። ርኢስ ውዘራእ አቶብያ ናይ ሐርብ አጄንዳቱ ምንመ ዐለነ፣ ሕኩመት ኤረትርያ ዲብ ዮም 16 ኦክቶበር ሰነት 2023 እተ ለአፍገረቱ ሸርሕ ሰሐፊ፣ ለሓለት ምንኮር ለተተብል ክምሰልተ እንዴ አፍሀመት፣ ክመ ዲብ ዲማሃ እት ክነ ለትመስል ዔን በዝላምቦ ክምሰል ኢተአተ ዲብ ተአክድ፣ ክሎም ፈታያም እግል ኢልትነክኦ ቡ ክምሰል አሰአለት ለልዘከር ቱ። ሕኩመት አቶብያ፣ ዮም እግል እሊ ለኢልትሐለፍ እሙር እስባታት ወአሕዳስ ዋድሕ ምን ገበዩ እንዴ አሽከፈት፣ እግል ኤረትርያ እብ ኪደት ስያደት ወውሕደት ምድራ ሻክየተ ህሌት። እሊ ህዬ ዐድ ሐጽዐዳ ሕሰይ ወምነይ ሌጣ ቱ። ለደርብ ሕድ ቴለኮ ወአንዝመት አቶብያ፣ እድንያይ ቃኑን፣ ሜሳቅ መነዘመት መጅልስ ቅራን ወቀራር መፈውድየት ሕዱድ ኤረትርያ ወአቶብያ እብ ዓን እንዴ ኬደው፣ 20 ሰነት ወዝያዳሀን ምድር ስያደት ኤረትርያ ጻብጣም ክምሰል ጸንሐው ለልትአመር ቱ። እሊ ምን ቃኑን በረ ላቱ ወራር ስያደት ምድር ኤረትርያ፣ እብ አግደ ጽበጥ ወምስምሰ ናይለ ዲብ ዮም 9 ጁላይ ሰነት 2018 ዲብ አስመረ ለትፈረመ አዋጅ ሰላም ወምስንዮት ኤረትርያ ወአቶብያ እንዴ ደንገረ ለትሳዋ ቱ። ኤረትርያ እበ ከብተ ለአለቡ አትአዳግ አቶብያ፣ ሐቆ ክልኦት ዕቅድ ለትሀየበቱ ቀራር ፍርድ መፈውድየት ሕዱድ ኤረትርያ ወአቶብያ ሰኒ ወአማን ለትሐሽም ተ። እት ደንጎበ እሊ ለኢለአትሐዘ መሻክል፣ ንዛም አቶብያ ስያደት ምድር ወምልክየት በሐር ግዋሬሁ እግል ልውረር ከልጽበጥ ምነ ቡቱ፣ ምን ቃኑን በረ ወእዉጅ ጥሙሓቱ ለትበገሳ ቱ። ውዛረት እዕላም፣ አስመረ፣ 26 ጁን ሰነት 2025። መአሰሰት እንሱስ ወአዝረአት ዲብ ሙዲርየት ድባርዋ ግራህ ዓኢላት ሹሀዳእ ወዲብ ቅዋት ድፋዕ ለህለው ፍራስ ለለህይቡ ከደማት መሕረስ እብ ሕበር እተይ እግል ልትወጀድ ዶር ክምሰል ቡ ተሐበረ። ለአስክ እለ ዲብ 14 እዳረት ዳሕየት እብ ትራክተር ለተሀየበ ከደማት ለአተላለ ክምሰል ሀለ ወኪል ኤሪና ሐበረ። ሐረስቶት እዳረት ዳሕየት መረብ እተ ለህበው ረአይ፣ ቀደም እለ እብ ማሎም ወነሐሮም ክቡድ ለዐለ ወራት መአሰሰት እንሱስ ወዝርአት እብ ለከልቀቱ እግሎም አብካት እብ ገበይ ቀላል እግል ልትሰርገል እግሎም ሰበት ቀድረ ሐመደው። አንፋር መአሰሰት እንሱስ ወዝርአት እብ ጀሀቶም፣ ለእት ወርሕ ማርስ ለአንበተ ወራታት አውለውየት ዓኢላት ሹሀዳእ፣ አንፋር ቅዋት ድፋዕ ወሕጉዛም ጀሃት ለለሀይብ ዲብ ገብእ፣ እግል ሐቲ ሰዓት እብ ሕሳብ 175 ናቅፈ ክምሰልቱ አብርሀው። መአሰሰት እንሱስ ወዝርአት ዲብ ሙዲርየት ድባርዋ እግል ሐረስቶት እብ ዐውል ረኪስ ክድመት መሕረስ ክምሰል ተሀይብ ለሐብሬ እብ ተውሳክ አፍሀመ። እት እቅሊም ዐንሰበ ብቆት ዐጀላት እግል ትትከረዕ እግል ልትከደም ፊናት ቀደመ። ተፋሲሉ ምን ሳልሕ ገማ። እት አቅሊም ዐንሰበ እብ ዓመት እት መዲነት ከረን ህዬ እብ ፍንቱይ እብ ዐጀለት ለተለ ብቆት ምን ወቅት ዲብ ወቅት እት ወስክ ክም መጽአት ተሐበራ። ቃይድ ቦሊስ ትራፊክ አቅሊም ዐንሰበ ሜጀር ንረአየ ጸጋይ፣ እት ከበስስ ወሬሕ ዐጀለት ምስል መኪነት፣ ዐጀለት ምስል አገር፣ ከምሰሉመ ዐጀለት ምስል ዐጀለት ለሰበበ ብቆት፣ ሰለስ ነፈር መይቶ እት ህለው 13 ከም ጃርሐው አብርሃ። ዐጀለት ቃኑን ትራፊክ ለልአምር ወሰኒ ለመልከ ሌጠ እግል ልሰውገ ከም ወጅብ ለሐበራ ሜጀር ንርአዮ፣ አጀኒት ዲብ ዐባይ ሸዋሬዕ ዐጀላት እግል ልሰውጎ ዲብ ብቆት ለከርዮም ሰበብ ሰበት ቱ፣ ዋልዴን እግል ልትሓፈዞ ወአጀኒቶም እግል ልንስሖ አትፋቀዳ። አግደ ሰበብ ብቆት ሰዐይ፣ ገበይከ ኢጸቢጥ፣ አውለውየት ኢሂበት፣ ክልኤ ነፈር ግብአት፣ ኢሕስር፣ ከምሰልሁመ አገር ለልትዐደው እበ ገበይ እሻረት ዶል ተሐውን ለከምክም ከምቱ አፍሀማ። ሀደፍ ፖሊስ ትራፊክ ብቆት እግል ኢትጅሬ ዳፍዖት ከምቱ እንዴ ሐበረ ህዬ፣ ፈሀም ሙጅተማዕ እግል ልትወቀል ልትከደም ከም ህላ ሸርሐ። ሜጀር ንርአየ ዲብ ደንጎበ፣ ዲብለ አቅሊም ዐደድ መትነፍዖት ዐጀላት እብ ዕጹፍ ለዐቤ ከም ህላ ሐቆለ ሐበራ፣ መትነፍዓት ጽርግያ እብ ዓመት ዲብ ሐረከቶም መትሓፋዝ እግል ሊደው አትፋቀዳ። ዮም ዓመት ምን ወሬሕ ጀንዋሪ እስክ ወሬሕ ጁን፣ እተ አቅሊም እብ ኩሉ ጃንብ መዋሰላት፣ 189 ብቆት ትራፊክ ጀረ ዲብ ህሌት፣ ሰብዕ ሞት፣ 47 ክቡድ፣ 120 ቀሊል ወደማር ገሮብ፣ ከምሰልሁመ ዝያድ 2 ሚልዮን ናቅፈ ለልትዋገም ደማር ዲብ ሙምተለካት ከም ጀራ ተቃሪር ቦሊስ ትራፊክ ወዴሕ። ዲብ ሙዲርየት ፈሮ እዳረት ዳሕየት ኢራማሌ፣ እት ዮም 26 ጁን ዲብ ቃትረ ለጀረ ነድ ሐድ 5 ሄክታር ክምሰል ነደ ወኪል ኤሪና ሐበረ። ለባካት ሰዓት 10 ገጽ ፈጅር ለአንበተ ወሐድ ኦሮት ሰዓት ለአተላለ ነድ፣ ዲብ አዳም፣ እንሱስ ወርዝቅ ዕጨይ ለጀሬት መደረት ክምሰል ኢሀሌት፣ ምን መርከዝ ፖሊስ ፈሮ ወእዳረት ዳሕየት ኢራማይሌ ለትረከበት ሐብረ ወደሐት። ሰበብ ለነድ እንደ ኢትቀስን ለትለከፈት ስጃረት እግል ትግባእ ክምሰል ትቀድር ለሐበረ መስኡል መርከዝ ፖሊስ ፈሮ፣ ትልንት ተኸስተ ገብረሂወት ስካን ዲብ መትነፍዖት እሳት ወቃትረ እግል ልትሓፈዞ አትፋቀደ። ምን መዲነት ፈሮ ሐድ 66 ኪሎ ሜትር ራይመት ለህሌት ኢራማይሌ፣ እብ ከረም ከበሳ ወእብ ነሐር ለልትዐመር ሐድ 455 ሄክታር አራዲ ህላ። እምበል እሊ፣ እት አምዕል ለሃ ገጽ ምሴ ዲብ እዳረት ዳሕየት ሐድሽ፣ ዲብ ድዋራት ቃር፣ ዲብ አራዲ ሐርስ አስክ እላ ሰበቡ ለኢተአመረ ነድ ክምሰል ጀራ ምን እዳረት ሙዲርየት ፈሮ ለትረከበት ሐብረ አፍሀመት። እብላ ነድ ዲብ ሐይዋን ወዕጨይ ለጀረ ደማር ምንመ ኢሀላ፣ ዝያድ 2 ሄክታር ሰዐር ክምሰል ነዳ፣ ሰበብ ለነድ ህዬ ሰብ ርዕዮ ለሐድገወ እሳት እግል ትግባእ ክምሰል ቀድር ለሐብሬ እብ ተውሳክ ተሐብር። ዲብ ሙዲርያት ዔላ በርዕድ ወአስማጥ እቅሊም ዐንሰበ፣ ሰገነይቲ ወእብኒ ሐይል ህዬ ዲብ እቅሊም ግብለት፣ እብ ሸቃለ ሕኩመት ወደረሰ ወብዕዳት ጀሃት ለትፋገረ ዝያድ 825 አልፍ ነቅፈ እግል ዓኢላት ሹሀዳእ ትካፈለት። እብ አሳስ ለበጽሐተነ ሐብሬ፣ ዲብ ሙዲርየት ዔላ በርዕድ ምን ሸቃለ ሕኩመት፣ ደረሰ፣ ሰብ መአሰሳት ወሰብ ጀራዲን ለትፋገረት 385 አልፍ ነቅፈ እግል 77 ዓኢላት ሹሀዳእ፣ ዲብ ሙዲርየት አስማጥ ህዬ 140 አልፍ ነቅፈ እግል 14 ዓኢለት ሹሀዳእ ትካፈለት። ሙዲርየት ሰገነይቲ ወእምኒ ሐይሊ፣ ሸቃላ፣ ሸዐብ ወሰብ አርዛቅ ለአትፋገረው ዝያድ 300 አልፍ ነቅፈ እግል ሕጉዛት ዓኢላት ሹሀዳእ ተሀየበ። እብ አሳስ ለሐብሬ፣ ዲብ ሙዲርየት ሰገነይቲ 191 አልፍ ነቅፈ፣ ዲብ ሙዲርየት እምኒ ሐይሊ ህዬ 105,400 ነቅፈ ትፋገረት። እብ ጀህት ብዕደት፣ ነፈር መክተብ ዓም ውዛረት ድፋዕ ገዲም ሙናድል ስዩም ወልደማርያም ግሪፒ፣ ዲብ ሙዲርየት ሰገነይቲ እግል ደረሰ አንፋር ቅዋት ድፋዕ፣ ሸቃለ ሕኩመት፣ ዲብ ወጠን ወወጠንየት እብ ዓመት፣ ዲብ ታሪክ ንዳል እግል ሕርየት ወሐሸሞት ስያደት ህዬ እብ ፍንቱይ ለረከዘ ሰሚናር ወዳ። እት አቅሊም ግብለት ሙዲርየት መንደፈረ ወጸሮና ዲብ ራዐዮት ምስኩናም ወደገል ለሀለ ፈሀም እግል ልትወቀል ለሰደ ተእሂል እግል አንፋር ልጃን መዕያ ለአሳሱ ተእሂል ተሀየበ። ለእብ ፈርዕ ዐመል ወረዓየት እጅትማዕየት ለትነዘመ ተእሂል ምስክና ገሮብ ወዐቅል ለቦም ክምሰልሁመ ደገልል መዋጥኒን እት ቀበት ሙጅተማዕ ራትዐት አካኖም እግል ልጽበጦ ወአርወሐቶም እግል ለቅደሮ ለአመመ ክምሰልቱ በዐል መቅደረት ረዓየት እጅትማዕየት አሰይድ ሀብቴ ዐንደማርያም ሸርሐ። ዲበ ሙጅተማዕ ለጸንሐ ምስኩናም ለከሰስ ፈሀም ሐዋን እግል ልስረት ክምሰል ወጅብ ለሐበረ አሰይድ ሀብቴ፣ ምስል ምስክለነ ለነብሮ መዋጥኒን ሕቁቆም እንደ ተዐቀበ፣ ዲበ ሙጅተማዖም ከብተ እንደ ረክበው፣ ደማነት ኖስ እንደ ረክበው፣ ዶር ምህም እግል ልቀድሞ ሰዳይት እግል ትግበእ እግሎም ክምሰል ወጅብ ሐበረ። መስኡሊን መካትብ ዐመል ወረዓየት እጅትማዕየት ዲብለ ሙዲርየት እብ ጀህቶም ለተእሂል ተርጀመት ወፈሀም ማዕያ ለአሳሱ ፈሀም እንደ ትወቀለ፣ ፈዛዐት ሙጅተማዕ ክምሰል ተዐበ ወስድየት ክምሰልቱ እንደ ሐበረው፣ ሰዳይት ጼውረት ምስኩናም ዓኢላት ሹሀዳእ ክፋል ወራታት ሙጅተማዕ አሳሱ ተጅዲድ ሰበት ቱ፣ ሙጅተማዕ ናይ መትሰዳዳይ መባድኡ እግል ለዓቤ እግል ልትከደም ትፋነው። ሙዲር ሙዲርየት መንደፈረ ሰይድ ህዝቅያስ ውህበት እተ ለአስመዐያ ከሊመት፣ ምስኩናም ምን መትጸባር እንደ ትነጀው፣ እት ቀበት ሙጅተማዕ መሻረከት እግል ተሀለ እግሎም፣ በርናምጅ መዕያ ለአሳሱ ተጅዲድ እት ክል እዳረት ዳሕየት እግል ልተላሌ፣ እዳረት ሙዲርየት ጅሁዳታ ክምሰል ትወዴ ሸርሐ። ዮም ለገብአ ሻምፕዮን ብድራ ዐጀለት ኤርትርያ ናይ ብሕታ ብድራ ወቅት በህለት ክሮኖሜትር፣ ነፈር ፈሪቅ ሊድል ትሬክ አማኑኤል ገብረእግዚኣብሄር እብ ዓመት ራብዕ መረቱ፣ እብ ትሉሉይ ህዬኒ ሳልስ መረቱ ተዐወታ። ለዲብ ድዋራት ማይ ድምነት ለገብአ ብድራ መትባድረት ዐባይ ምን 23 ሰነት ወተሐት ዐማሮም እብ ሕበር 36 ኪሎ ሜትር ቶም ለገልበበው። ዲብ ደንጎባ ኦሎምፒያይ አማኑኤል ገብረእግዚኣብሄር 49.9 ኪሎ ሜትር ዲብ ሳዐት ዲብ ልስዐ እብ 43 ደቂቀት 14 ሳንየት ወክልኤ ንኡሽ ሳንየት ብድራሁ እንደ አትመመ፣ ሳልሳይ ትሉሊት ሰነት ለሸፍገ መትባድራይ ኤርትርያ እንደ ገብአ ተዐወተ። ነፈር ፈሪቅ አስታና ሄኖክ ሙሉብርሃን ካልኣይ፣ ነፈር ናዲ ኢንተርማሼ መዋእል ግርማ ሄኒ ሳልሳይ ተርቲብ ጸብጠው። ምን 23 ሰነት ወተሐት ዐማሮም ህዬ መዋእል ግርማይ ሻምፕዮን ገብአ። ዲብ ናይ አዋልድ አንሳት እብ ሕበር 18 ኪሎ ሜትር ለገልበበ ብድራ ምን ዐባይ ሞናሊዛ አርአያ ተዐወተት። ብርክቲ ፍሳዬ ካልኣይት፣ ሱዛና ፍሳዬ ሄኒ ሳልሳይት ፈግረያ። ምን ተሐት 23 ሰነት ዕምረን ሄኒ ሞናሊዛ አርአያ ሻምፕዮን ገብአት። 15 ኪሎ ሜትር ለገልበ ብድራ ጁንየር ውላድ ተብዕን ናይ ብሕታ መትባድራይ ዮሃንስ አክሊሉ አወላይ፣ ዮናታን ተስፋአለም ወናሆም ኤፍሬም ሄኒ ካልኣይ ወሳልሳይ ፈግረው። ጁንየር አዋልድ አንሳት ዲብ 15 ኪሎ ሜትር ብድራ መትባድራይት ሮዚና ብርሃነ አወላይት እንደ ገብአት ተዐወተት። ሓይሳም መተቅብለትና ዲብ አክባር ካርጅ እግል ንሕለፍ። እትሓድ ኤሮጳ ዲብ ሩስያ ዋድዩ ለሀላ መንዕ እብ ተውሳክ እግል መደት ስስ ወርሕ ክምሰል አትራየመዩ አትአመራ። ሜርሐት ድወል እትሓድ ኤሮጳ ማሌ 26 ጁን ዲብ መዲነት ብራስልስ እተ ለወደው እጅትማዕ፣ ለመንዕ እግል ልትራየም ዲብ እትፋቅ ክምሰል በጽሐው ልትሐበር ሀላ። ለሜርሐት መቅደረት ዐስከርየት ዩክሬን እግል ትተረድ ለገብእ ሰዳይት ወጅህድ እግል ልተረድ ዲብለ መናሰበት ሐሰበው። እትሓድ ኤሮጳ ሐቆ መትአንባት ሐርብ ዩክሬን እግል ዝያድ 2400 ሰብ ሰልጠት ወመአሰሳት ሩስያ ለአመመ 17 መረት መንዕ ክምሰል ወደ ተቃሪር ለሐብሮ። ለመንዕ እት ክል ስስ ወርሕ እብ ሶት ታመት እግል ኩለን 27 ድወል አዕዳእ እትሓድ ኤሮጳ ክምሰል ልትጀደድ ህዬ ልትሐበር ሀላ። እለ ክእነ ዲብ እንቱ፣ ሩስያ እት ዓለም ለበዝሐ መንዕ እብ ለባ ደውለት ዲብ እንተ፣ እቅትሳደ እግል ተዓቤ ክምሰል ቀድረት ወዚር ማልየት ለደውለት አንቶን ሲሎአኖቭ ሸርሐ። ብዝሓት ድወል ምውዳቅ ጸሓይ መጃላት ትጃረት፣ ጣቀት ወማልየት ለአመማ፣ ዲብ ሩስያ ማንዕ ዋስዕ ምንመ ወደያ፣ እቅትሳድ ሩስያ ላኪን እተ ለሐልፈ ክልኤ ሰነት እብ ዝያድ 4 ምእታይት ክምሰል ዐበ፣ ወዲብ ለሐልፈት ሰነት ህዬኒ ሳፊ እተይ እብ ዝያድ 7 ምእታይት ክምሰል ወሰከ ለወዚር እብ ተውሳክ ወድሐ። እስራኤል ዮም 27 ጁን ዲበ ግብለታይ ሉብናን ህጁም ጣኢራት ክምሰል ወዴት ወሳኢል እዕላም ሐበረያ። እስራኤል ለዲብ እንክር ግብለት ለገብአ ህጁም መዐሳክር ሐረከት ሕዝቡላህ ለአመመ ክምሰልቱ ሐበረት። ምናተ ረኢስ ውዘራእ ሉብናን ዲብ መሕበራይ ሚድያ ለአፍገረዩ ክቱብ፣ ስያደት ወምልክየት ደውለቱ ለከይድ ለቤለዩ ህጁም ሰቀዩ። እስራኤል ምን ለሐልፈ አምዔላት እንደ አንበተት፣ ዲብ ግብለታይ ሉብናን ድድ መዐሳክር ሕዝቡላህ ለትብሉ ህጁማት ተአደቅቡ ክምሰል ህሌት ቱ ለልትሐበር። ዲብ አራዲ ሉብናን ጄሽ እት ፍርር ተህሌት እስራኤል፣ ምን ደንጎባ ናይ ሰነት 2023 ዲብለ ደውለት እበ ለትወድዩ ህሌት ፊራሮ ዝያድ 4000 ነፈር ልትቀተሎ ዲብ ህለው፣ ሐድ 1.5 ሚልዮን ክምሰል ትሸዕተረው ተቃሪር ለአፍህሞ። እስራኤል ወሐረከት ሕዝቡላህ እት ወርዕ ኖቨምበር ናይ ሰነት 2024 አብጠሮት ዘብጥ እግል ሊደያ ምንመ አተፈቀያ፣ እስራኤል ለእትፋቅ እብ ትሉሉይ ዲብ ትከይዱ ክምሰል ጸንሐት ተቃሪር ለአፍህሞ። ለመቃወመት ዐስከርየት አምን መንጠቀት ምግባይ ምፍጋር ጸሓይ ዲብ ብቆት ተአትዩ ክምሰል ህሌት ናይ ቅሩብ መተቅብለት ለሐብሮ። ሕልፍ ኔቶ፣ ሰላም ኤውሮጳ ወመንጠቀት ኤስያ ፓስፊክ ናይ ሐምረጎት ወራታቱ እግል ለአብጥር ወምን አፍካር ሐርብ ብሩድ እግል ልብጠር ቻይና ተሐሰበት። ቻይና እሊ ሊከ እሊ ለቀደመት ካትብ ኔቶ ማርክ ሩቶ፣ ቻይና ዲብ ሐርብ ዩክሬን ሩስያ ክምሰል ትሰዴ ወአጽዋር ክምሰል ትነደእ ሐቆለ ቀደመተ ሸክወት ተ። በዐል ንሳል ውዛረት ካርጅየት ቻይና ጉኦ ጂያኩን እተ ለቀደመዩ ሸርሕ ሱሕፊ፣ ኔቶ ለቀደመያ ሸክወት ካጥየት ወመትቀዳም ዐስከርየት ደውለተ ለተሀንእ ክምሰል ተሐበረ። ሕልፍ ኔቶ እት ዮም 24 ወ25 ጁን ዲብ መዲነት ዘሄግ ሆላንድ እተ ለወደው ናይ ሖል ወዕላ፣ ሜርሐት ድወል አዕዳእ ሜዛንየት ዐስከርየት እግል ትዕበ ለነስአው ምስዳር፣ ዲብ ብቆት ለትካረ ወሰላም ናይለ መንጠቀት ወእዲና ለተሐምርግ ክምሰልተ ለሐበረ በዐል ንሳል ለምስዳር ትቃወመያ። እሊ ክእነ ዲብ እንቱ፣ ውዛረት ድፋዕ ቻይና፣ አሜሪካ ቀዋኒን ሐተ ቻይና እግል ተሐሽም ክምሰልሁመ፣ ታይዋን እግል ትትፈንቴ ምራድ ለቦም ቅዋት ስያሰት ርሳለት ካጥየት ምን ሓለፎት እግል ልትጀመል ተሐሰበት። እሊ ምስዳር እሊ፣ ለዲብ መንጠቀት ኤስያ ፓስፊክ እብ ዓመት ቀድየት ጀዚረት ታይዋን ህዬ እብ ፍንቱይ፣ ፍንገ ቻይና ወአሜሪካ ክሉቅ ለህለ መትሐዋራር ለኬልም ክምሰልቱ መሐልሊን ጌሞ። ከግድም ሐይሳም ወሐይሳት መተቅብለትና፣ እግል እለ ሰዓት ለነዳለ አክባር ዲብለ ታምም ሀላ። ርእስ አክባር እብ ድግማን። ኢትዮጵያ ሐርብ እግል ተሀርስ ወራትዕ እግል ተአተምስሉ መሰምስ ተሐዜ። ሐረስቶት ድባርዋ እብ ሕበር ለገብእ መሕረስ ፍገሪት ሰኔት ክምሰል ቡ ሸርሐው። ዲብ ሻምፕዮን ብድር ዐጀለት ኤርትርያ አማኑኤል ገብረእግዚኣብሄር ተዐወተ። እትሓድ ኤውሮጳ ዲብ ሩስያ ለወደዩ መንዕ አትራየመዩ። እስራኤል ዲብ ግብለታይ ሉብናን ህጁም ጣይራት ክምሰል ወዴት ተሐበራ። ሕልፍ ኔቶ ሰላም ኤውሮጳ ወመንጠቀት ኤስያ ፓስፊክ ናይ ሐምረጎት ወራታቱ እግል ልብጠር ምኑ ቻይና ተሐሰበት።